ກາບສະຫວັດດີ ສຳບາຍດີພໍ່ແມ່ພີ່ນ້ອງ FC ເບິດສູ່ຜູ້ສູ່ຄົນ. ຍິນດີຕ້ອນຮັບເຂົ້າສູ່ຊ່ອງແອດມິນນົກຟ້າ, ໂດຍສະເພາະພີ່ນ້ອງທາງຝັ່ງໄທ ຈັງຫວັດອຸບົນລາຊະທານີ. ເລື່ອງນີ້ຖືວ່າປິດຈົບເນາະທ່ານຜູ້ຊົມ, ປະເດັນຂອງແທັກຊີເຖື່ອນ ທີ່ວ່າລີດໄຖເງິນຊາວລາວໄປ 4,500 ບາດ, ແຕ່ວ່າລ່າສຸດນີ້ຕົກລົງກັນຢູ່ທີ່ 3,600 ບາດ. ລ່າສຸດເຈົ້າໜ້າທີ່ຕຳຫຼວດເນາະທ່ານຜູ້ຊົມ ຕາມໂຕມາແລ້ວ, ມາຮັບຂໍ້ກ່າວຫາ ແລ້ວກະຮັບໂທດ ປັບໃໝຕາມກົດໝາຍແລ້ວ. ຈົນທີ່ສຸດໜຸ່ມຄົນນີ້ກະອອກມາຂໍໂທດສັງຄົມແລ້ວ. ເລື່ອງນີ້ຕ້ອງຍົກເຄຣດິດໃຫ້ທາງໜ່ວຍງານທີ່ກ່ຽວຂ້ອງ, ໜ່ວຍງານເຈົ້າໜ້າທີ່ ບຂສ, ເຈົ້າໜ້າທີ່ຕຳຫຼວດ ແລະກະໜ່ວຍງານລັດທີ່ກ່ຽວຂ້ອງເນາະທ່ານຜູ້ຊົມ. ໄປຟັງຄລິບຈັກເລັກຈັກໜ້ອຍ. ໄດ້ຂໍໂທດພີ່ນ້ອງຊາວລາວເດີຄັບ ທີ່ໄດ້ເຮັດໄປຄັບ. ຜົມບໍ່ໄດ້ຕັ້ງໃຈ ກໍຈະບໍ່ໄດ້ເຮັດອີກຄັບຜົມ. ສິ່ງທີ່ມັນເກີດກໍມັນຜິດພາດໄປແລ້ວ, ຜົມຍອມຮັບຜິດທຸກຢ່າງຄັບ. ກໍຂໍໃຫ້ພີ່ນ້ອງຊາວລາວກັບຊາວອຸບົນເຮົາໃຫ້ອະໄພນຳເດີຄັບ. ແລ້ວຖ້າຈະເດີນທາງກັບ ໃຫ້ໃຊ້ລົດໂດຍສານສາທາລະນະທີ່ຖືກຕ້ອງ. ເວົ້າບໍ່ສົບຕາເລີຍເນາະ. ແນະນຳນຳ. ຖ້າຈະກັບບ້ານກໍມີລົດອຸບົນປາກເຊຢູ່ເດີຄັບຜົມ, 9 ໂມງເຄິ່ງຖ້ຽວແລກ, ຖ້ຽວສອງບ່າຍ 3 ເຄິ່ງຄັບ. ຄ່າໂດຍສານ 200 ບາດຄັບຜົມ. ฝากอะไรถึงเพื่อนๆ ที่ประกอบอาชีพแบบ เขาเรียกบริการรถอิสระบ้าง ฝากในกรณีเราเจอแล้ว วางมือก็ได้ มือลง อ่ะ ກໍຝາກໃຫ້ຄຸຍກັບລູກຄ້າ ຕົກລົງກັນກ່ອນ ຕົກລົງລາຄາກັນກ່ອນຂຶ້ນລົດ ຈັ່ງບໍ່ມີບັນຫາກັນຄັບ. ຄັບ ຕົກລົງກັນໃຫ້ມັນຊັດເຈນຄັບຜົມ. ຄິດໃນລາຄາທີ່ເປັນທຳ ແລະ ເປັນຈິງເນາະ. ຄັບ ຢ່າເປຣີຍບລູກຄ້າ ລາຄາທີ່ເປັນຈິງຄັບ. ໂອເຄ ຖ້າพูดถึง โทษนะครับ พูดถึงความเป็นธรรมจริงๆ แล้ว เป็นธรรม ບາດນີ້ທາງເຈົ້າໜ້າທີ່ຕຳຫຼວດກະຖາມໃນຄຳຖາມທີ່ວ່າເປັນປະໂຫຍດຫຼາຍສຳລັບຄົນລາວເລີຍເດ້ທ່ານຜູ້ຊົມ, ເພາະວ່າຫຼັງຈາກປະເດັນນີ້ບໍ່ຮູ້ວ່າຊິເປັນຈັ່ງໃດໃນພາຍພາກໜ້າແມ່ນບໍ່ລະ? ບໍ່ຮູ້ວ່າລາຄາຈິງໆ ອະ ມັນຈະຢູ່ໃນປະມານເທົ່າໃດ? ອັນນີ້ກໍບໍ່ມີຜູ້ໃດຮູ້ ແລະ ລອງໄປຟັງຈາກປາກຂອງອ້າຍແທັກຊີເຖື່ອນຄົນນີ້, ບໍ່ແມ່ນແທັກຊີເຖື່ອນແຫຼະເນາະ, ລາວເປັນລົດກະບະຮັບຈ້າງທົ່ວໄປ, ຕ້ອງໃຫ້ຄວາມເປັນທຳກັບລາວດ້ວຍເນາະທ່ານຜູ້ຊົມ. ລາວກະສຳນຶກຜິດແລ້ວລະເນາະ, ຖືກປັບຊະຂະໜາດນີ້ ລາວກະຕ້ອງຢາກທຳມາຫາກິນປະກອບອາຊີບຢູ່ໃນສັງຄົມຕໍ່ໄປ. ໄປຟັງໃນຄຳຕອບຂອງລາວວ່າ ລາຄາທີ່ເປັນທຳ ອຸບົນຊ່ອງເມັກ ໄລຍະທາງ 90 94 ກິໂລນີ້ ຈະຢູ່ໃນລາຄາບໍ່ເກີນເທົ່າໃດ? ໄປຟັງກັນທ່ານຜູ້ຊົມ. ໂທດนะครับ พูดถึงความเป็นธรรมจริงๆ แล้ว เป็นธรรมสำหรับเรา เป็นธรรมสำหรับคนไป ອຸບົນຊ່ອງເມັກຄວນຊິເທົ່າໃດ? ເອົາ ລົດອິດສະຫຼະ ບໍ່ແມ່ນລົດມິເຕີ ຄວນຊິເທົ່າໃດພໍດີ? 1,500 ຄັບ. 1,500 ຄັບ. ໄມ່ 1,500 ເຖິງ 2,000 ຫຼືຍັງໄງ? ປະມານ ໄມ່ເກີນ ໄມ່ເກີນ ຄັບ ໄມ່ເກີນນີ້. ອໍ ເຫຼີ? ຄັບ. ເນາະທ່ານຜູ້ຊົມ, ລາຄາ 1,500 ໄມ່ເກີນ, ອັນນີ້ຈາກປາກພີ່ລາວເລີຍເດ້ນີ້ເນາະ. ຢາກຝາກພໍ່ແມ່ພີ່ນ້ອງແຊຄລິບນີ້ໃຫ້ເຖິງຫູຄົນລາວ, ເພາະວ່າຄົນລາວທີ່ເດີນທາງມາລົງ ບຂສ ອຸບົນລາຊະທານີນີ້ມີຫຼາຍ ແລ້ວກະຫຼາຍຄົນກະເລັ່ງລີບເນາະ ຟ້າວ ແລ້ວກະຫົວອ່ອນແດ່ ບໍ່ໄດ້ຫາຂໍ້ມູນແດ່. ບາງຄົນໄປບັກດົນໆ ຫາກະຈະກັບບ້ານ ກະບໍ່ຮູ້ວ່າເຂົາໄປຈັ່ງໃດ ເຂົາຂີ່ລົດຫຍັງ. ແຕ່ວ່າທາງເຈົ້າໜ້າທີ່ຕຳຫຼວດເນາະ ເພິ່ນກະແນະນຳໃຫ້ນັ່ງແທັກຊີມິເຕີ ທີ່ມີມິເຕີຫັ້ນນາ ທີ່ເຂົາພົ່ນສີຫັ້ນນາທ່ານຜູ້ຊົມ, ມີສີເຫຼືອງ ແດງ ເຫຼືອງ ຂຽວ ຈັ່ງຊີ້ນະ. ແລ້ວກະໃຫ້ນັ່ງລົດຕູ້ທີ່ຖືກຕ້ອງຕາມກົດໝາຍ. ເພິ່ນບໍ່ແນະນຳໃຫ້ນັ່ງລົດປ້າຍດຳທົ່ວໄປ ເພາະວ່າຖ້າເກີດອີ່ຫຍັງຂຶ້ນມາມັນຍາກເນາະທ່ານຜູ້ຊົມເນາະ. ເພິ່ນກໍເລີຍແນະນຳໃຫ້ນັ່ງລົດແບບນີ້ ແລະ ຢາກຝາກພີ່ນ້ອງແຊໃຫ້ເຖິງຫູຄົນລາວຄືກັນ ເພາະວ່າເດີນທາງມາແບບນີ້ຫຼາຍ, ລາຄາທີ່ຄວນຈະເປັນ ພີ່ລາວບອກວ່າບໍ່ເກີນ 1,500. ແລ້ວກະແອດມິນນະແອບໄປຖາມພີ່ໆແທັກຊີທີ່ຂັບລົດຢູ່ເມືອງອຸບົນເນາະ, ຂັບລົດແທັກຊີນະ ວ່າລາຄາຈິງໆເທົ່າໃດ? ເຂົາບອກວ່າຕາມທີ່ເຄີຍໄປສົ່ງຄົນລາວຢູ່ດ່ານ ລາຄານີ້ບໍ່ເກີນ 1,000. ແຕ່ວ່າກະແປກ ຄົນລາວນີ້ບໍ່ມັກໃຫ້ກົດມິເຕີ ເຂົາວ່າ ເວົ້າຕົງກັນເລີຍ ປະມານສາມສີ່ຄົນເນາະ ເຄີຍຖາມມາ. ເຂົາບອກວ່າຄົນລາວບໍ່ມັກໃຫ້ກົດມິເຕີ, ຄົນລາວມັກເໝົາ. ເອົາ ເປັນຫຍັງຄືວ່າຈັ່ງຊັ້ນ? ບໍ່ຮູ້ຄືກັນວ່າຊັ້ນ. ອັນນີ້ອາດຈະເປັນນິໄສຂອງຄົນລາວເນາະວ່າ ຖ້າຄິດວ່າກົດມິເຕີແລ້ວຄິດຢ້ານມັນແພງ ກໍເລີຍແບບເໝົາໄປເລີຍ 1,000 ກໍຢ່າ 1,500 ກໍຕາມ ເໝົາໄປເລີຍ. ອັນນີ້ເປັນຄວາມມັກສ່ວນໂຕຂອງຄົນລາວ ກໍເລີຍເປັນທີ່ແບບຂໍ້ມູນເຜີຍແຜ່ອອກໄປເນາະ ແບບປາກຕໍ່ປາກນະ ວ່ານັ່ງເໝົາອະດີກວ່າວ່າຊັ້ນ. ແລ້ວກໍຫຼາຍຄົນກໍເປັນຫຍັງຈັ່ງອອກມາແຊເພີ່ມເຕີມໃນເລື່ອງນີ້. ຈິງໆແລ້ວມີຄົນອອກມາແຊເພີ່ມເຕີມຫຼັງຈາກເກີດປະເດັນເນາະ ທີ່ພີ່ຄົນນີ້ລາວເວົ້າເນາະ ໃນຄລິບຕົ້ນເລື່ອງ. ຫຼາຍຄົນໄດ້ຍິນແລ້ວບໍ່? ຫຼາຍຄົນກໍອາດຈະໄດ້ຍິນແລ້ວເນາະ ຄລິບຕົ້ນເລື່ອງລາວເວົ້າວ່າ ຂຶ້ນລົດມາແລ້ວ ຈັ່ງໃດກໍຕ້ອງຈ່າຍ ເພາະວ່າໜຸ່ມລາວຄົນນັ້ນຂຶ້ນລົດມາ ບໍ່ໄດ້ບີບບັງຄັບໃຫ້ຂຶ້ນມາເດ້ ເຈົ້າຂຶ້ນມາເອງ ບໍ່ມີຜູ້ໃດບີບຄໍໃຫ້ເຈົ້າຂຶ້ນ ແລ້ວກໍຢ່າເອົາຕຳຫຼວດມາຂູ່ ບໍ່ມັກ ລາວວ່າ ຢ່າເອົາຕຳຫຼວດມາຂູ່ ບໍ່ມັກ ລາວວ່າ. ອັນນີ້ເປັນຄຳກ່າວຂອງເຈົ້າຂອງລົດແທັກຊີຄັນນີ້ ເຈົ້າຂອງລົດກະບະຄັນນີ້ໄດ້ກ່າວໄວ້ເນາະ. ລົດກະບະຄັນນີ້ກໍໄດ້ໄປຮັບຜູ້ໂດຍສານພ້ອມກັບພັນລະຍາຂອງຕົນເອງ ທີ່ນັ່ງປະກົບໄປນຳຢູ່ເບາະຂ້າງໆຄົນຂັບ ແລ້ວກະບະກໍເປັນກະບະແຄັບ ໃຫ້ຜູ້ໂດຍສານນັ່ງຂ້າງຫຼັງ ແຕ່ເວລາຮອດຈຸດໝາຍປາຍທາງແລ້ວ ຈະລົງກໍບໍ່ໃຫ້ລົງຖ້າບໍ່ຈ່າຍເງິນກ່ອນ. ຖາມລາຄາຢູ່ກາງທາງກໍບໍ່ບອກ, ຖາມລາຄາຢູ່ຕົ້ນທາງກໍບໍ່ບອກ, ບ່າຍບ່ຽງເວົ້າໄປແນວອື່ນ. ພະຍາຍາມຕະລ່ອມໃຫ້ຂຶ້ນລົດ, ຊັກຈູງໃຫ້ຂຶ້ນລົດສາກ່ອນ. ມັນລັກສະນະຄ້າຍໆຄືຈັ່ງວ່າຜີເຂົ້າປ່າຊ້າແລ້ວບໍ່ຝັງກໍເຜົາ, ປະມານນັ້ນທ່ານຜູ້ຊົມ. ແລະ ຄາດວ່າພຶດຕິກຳນີ້ເຄີຍເຮັດມາຫຼາຍແລ້ວ ແລະ ສິ່ງທີ່ຫຼາຍຄົນພະຍາຍາມຜັກດັນກັນ ເລື່ອງນີ້ບໍ່ສະເພາະແຕ່ຄົນລາວທີ່ໂດນ, ຄົນໄທກໍໂດນຄືກັນເນາະ ແລະ ມັນກໍເລີຍບໍ່ໄດ້ເປັນທີ່ໂດ່ງດັງ ເພາະວ່າເປັນຄົນໄທຄືກັນ ຫຼືບໍ່ ອັນນີ້ເນາະ. ມີຄົນໄທຫຼາຍຄົນກໍອອກມາແຊຄືກັນວ່າ ເຈີເຫດການລັກສະນະນີ້ຄືກັນ. ພໍມາເຖິງປະເດັນທີ່ເຈີກັບໜຸ່ມລາວ, ຫຼາຍຄົນກໍເລີຍຊ່ອຍກັນຜັກດັນໃຫ້ມັນແບບໂດ່ງດັງ, ໃຫ້ມັນເປັນການແບບໃຫ້ເຈົ້າໜ້າທີ່ເຂົ້າມາແກ້ໄຂໂດຍດ່ວນເນາະ. ແລະ ແທັກຊີນັ້ນນະທ່ານຜູ້ຊົມ, ຫຼາຍຄົນກໍບອກວ່າ ມີສ່ວນໄດ້ສ່ວນເສຍກັບລົດຮັບຈ້າງແບບນີ້. ອັນນີ້ເຮົາກໍບໍ່ຮູ້ ບໍ່ຢືນຢັນ ແລ້ວກໍບໍ່ຟັນທົງ ເພາະວ່າມັນເປັນເລື່ອງເລົ່າປາກຕໍ່ປາກ, ຍັງບໍ່ທັນໄດ້ມີຫຼັກຖານ ແລ້ວກໍພະຍານເນາະທ່ານຜູ້ຊົມ. ເລື່ອງນີ້ກໍຖືວ່າປິດຈົບໂດຍບໍລິບູນແລ້ວເນາະ. ລາວໄດ້ອອກມາຂໍໂທດຢ່າງເປັນທາງການ ແລະ ໄຫວ້ຂໍໂທດພີ່ນ້ອງຊາວອຸບົນ ໃຫ້ອະໄພແດ່ ເພາະວ່າມັນເຮັດໃຫ້ເສຍຊື່ສຽງ. ອຸບົນເອງກໍເປັນເມືອງດອກບົວເນາະ ເປັນທີ່ທ່ອງທ່ຽວ ຫຼາຍຄົນກໍຢາກມາ. ຖ້າວ່າເລື່ອງແທັກຊີນີ້ມັນໂດ່ງດັງໄປໃນທາງທີ່ເສື່ອມເສຍ, ມັນເປັນການບໍລິການປະຕູແລກເລີຍເດ້ເນາະ, ເພາະວ່າລູກຄ້າທີ່ຈະເຂົ້າມາຮອດເມືອງອຸບົນແລ້ວ ການບໍລິການລົດສາທາລະນະບໍ່ດີນີ້ ໂອ້ ເສຍຢ່າງໜັກໜ່ວງ. ສະນັ້ນແລ້ວ ເຈົ້າໜ້າທີ່ເພິ່ນກໍເລີຍບໍ່ໄດ້ນິ່ງນອນໃຈເນາະທ່ານຜູ້ຊົມ, ຫຼາຍໜ່ວຍງານອອກມາຜັກດັນ ໂດຍສະເພາະເນາະ ອະດີດ ສສ ຂອງພັກໜຶ່ງເນາະທ່ານຜູ້ຊົມເນາະ ທີ່ມີຊື່ວ່າຄູອອບ ວິສະລຸດນັ້ນເອງ, ເພິ່ນກໍຜັກດັນເລື່ອງນີ້ຕັ້ງແຕ່ຕົ້ນຈົນຈົບເນາະ. ອັນນີ້ກໍເຄຣດິດເພິ່ນເນາະ, ບາງເທື່ອຂ່າວຫຼາຍຊ່ອງກໍເອົາຂ່າວຈາກເພິ່ນມາລົງຄືກັນ, ເພາະວ່າເພິ່ນເປັນຜູ້ປະສານງານຫາເຈົ້າໜ້າທີ່ຕຳຫຼວດ ແລະ ກໍເຈົ້າໜ້າທີ່ ບຂສ ໂດຍກົງນັ້ນເອງທ່ານຜູ້ຊົມ. ຜູ້ໃດມີແທັກຊີຢາກຝາກໄວ້ ກໍຖືວ່າມາແປະເບີໂທໄວ້ໄດ້ເດີທ່ານຜູ້ຊົມເດີເນາະ. ເບີສູນແທັກຊີເອີຍ ເບີແທັກຊີໃນເມືອງອຸບົນ ແປະໄວ້ໄດ້ໃນໂພສນີ້ ແອດມິນຍິນດີຈະໂປຣໂມດໃຫ້ເນາະ. ມາຮອດນີ້ ແອດມິນກໍຊິຂໍລາລົງຮ້ານຢ່າງເປັນທາງການເລີຍເດ້ທ່ານຜູ້ຊົມເນາະ. ຖືວ່າປິດຈົບເລີຍເນາະ, ຈົບສວຍແລ້ວ ຄະດີນີ້ປິດຈົບ. ອ້າຍລາວກໍຖືກປັບໃໝໄປເນາະທ່ານຜູ້ຊົມ 2,000 ບາດ ແລ້ວກໍເພີກຖອນໃບຂັບຂີ່ຊົ່ວຄາວ ພ້ອມທັງສົ່ງເງິນຄືນໃຫ້ທາງໜຸ່ມລາວ ແຕ່ວ່າສົ່ງຜ່ານເຈົ້າໜ້າທີ່ຕຳຫຼວດນັ້ນເອງ. ໜຸ່ມລາວນີ້ຕ້ອງໄດ້ເຂົ້າມາປະສານງານ ຫຼືວ່າມາພົວພັນເອົາເງິນນຳເຈົ້າໜ້າທີ່ຕຳຫຼວດເນາະທ່ານຜູ້ຊົມ. ເລື່ອງນີ້ຖືວ່າຈົບບໍລິບູນ ຈົບສວຍເນາະທ່ານຜູ້ຊົມ. ຂໍອະນຸຍາດລາລົງຮ້ານຢ່າງເປັນທາງການ. ສຳບາຍດີ.